ສະບາຍດີເດີຈ້າ ສະຫວັດດີຕອນເຊົ້າຈ້າ. ໝາກພິກຄຸນແມ່ ບໍ່ເຜັດປານໃດພີ່ນ້ອງ ເອົາໄປຄຸຍກັບກະປິ ກິນກ໋ວຍຕຽວ ກິນເຂົ້າປຸ້ນ ແຊບໆ ພີ່ນ້ອງ. ນາງ ຕົ້ນເກົ່າມັນກະທີ່ປູກແຖວຕາມຂອງສະແກນາງແຫຼະພີ່ນ້ອງ ພັນດຽວກັນກໍດີ. ນາງຢາກໄດ້ຕົ້ນໝາກແຂ້ງອັນນີ້ ຈະໄດ້ຕົ້ນໝາກແຂ້ງໄປປູກ ຜູກແຖວຂ້າງຮົ້ວນາງ ນາງວ່າຈະມາກົ້ນເອົາ ມັນພັດອອກດອກ ຕົ້ນໃຫຍ່ເດ້. ຈັກໜ້ອຍຍາມນາເດ້ ກໍໄດ້ໄຖໄດ້ຫຍັງເດ້ ສົງໄສເດັກເຂົາຊິບໍ່ໄດ້ເອົາອອກບໍ່. ຕົ້ນໝາກແຂ້ງກໍຫຼາຍພີ່ນ້ອງ ຕົ້ນໃຫຍ່ກໍຕົ້ນ ໂຕທີ່ນາງ ຕົ້ນໜຶ່ງ. ຄະນະນາງເຖົ້າແລ້ວ. ອອກດອກໝົດແລ້ວ ອັນນີ້ຜັກຂຶ້ນໄສ້ ຂຶ້ນຊ່າຍ. ກະຫຼ່ຳປີ ພວກໃບຂອບມັນນະ ໄກ່ພີ່ນ້ອງ ໄກ່ມັນເຂົ້າມາແລ້ວມັນກໍມາຈິກກິນ ມາຈິກກິນໃບມັນ. ເບິ່ງ ກະຫຼ່ຳ ກະຫຼ່ຳເນາະ ຖ້າມັນຖີ່ແລ້ວພັດ ມັນບໍ່ຢາກຫໍ່ຮອດຫົວຊ້ຳພີ່ນ້ອງ ຖ້າມັນຖີ່ ບໍ່ຫໍ່ຮອດຫົວກໍມີ ເຫັນບໍ່? ມະເຂືອເທດໜ້ອຍ. ສ່ອງເບິ່ງພໍ່ໃຫຍ່ເລີນກ່ອນພີ່ນ້ອງເອີຍ. ຮິວຮູ ສອງລັອກເຈົ້າ ມີສອງລັອກ ແລ້ວກໍສັ່ນໝ່ອງນ້ຳໄຫຼຂີ້ມັນລົງມານີ້ ລົງມາໂຄງ ບັດນີ້ນ້ອງເພິ່ນນ້ຳຕາບວຍໆ ພີ່ນ້ອງ ຂຸດ ຂຸດຂຸມໄວ້ໃສ່ຂີ້ງົວ ນ້ຳມັນໄຫຼ ມັນຊຶມ ມັນອອກບໍ່ ຈົນວ່າຊິເຕັມລະ ເລິກເດ້ນີ້ພີ່ນ້ອງ ເລິກ ເລິກ. ວູຮູ ດາວເຮືອງ ດາວເຮືອງນາງວັນອອກດອກເບິດແລ້ວພີ່ນ້ອງ ດາວເຮືອງໃຫຍ່ ດາວເຮືອງໃຫຍ່. ທີ່ນາງປູກຂ້າງຄອງນາງກໍດາວເຮືອງໃຫຍ່ ແຕ່ເປັນສີເຫຼືອງທອງ ບໍ່ໄດ້ອອກສີສົ້ມ. ພິກອີ່ລຸນ ຕົ້ນນ້ອຍໆກໍອອກໝາກແລ້ວ. ໂອ້ ນາງກໍໃສ່ຂີ້ຝຸ່ນຫຼາຍປານນີ້ຕົວະເນາະ. ກວາດແລ້ວໃສ່ຂີ້ຝຸ່ນເນາະ. ຖ້າມັນມີນ້ຳ ຖ້າມັນຊຸ່ມພົດຕະຫຼອດ ມັນກໍເປັນໝາກ. ພີ້ໄດ້ເກືອປາແລ້ວ ມາເບິ່ງປາກັນ. ປານາງ ມາປ່ອຍກໍຖືວ່າໃຫຍ່ໄວຢູ່ນະ. ປານິນອັນໃນໜອງນີ້ບໍ່ ມາປ່ອຍນະ? ປານິນອັນມັນບໍ່? ປານິນໃຫຍ່ນະພີ່ນ້ອງ. ຄັນປານິນນ້ອຍມັນກໍບໍ່ຍາກ ມັນກໍແຜ່ໄວຢູ່ ປານິນນ້ອຍ. ຕອນແລກໆທີ່ເຂົາຂວດ ອັນຍາຍແມ່ໂພສີລາວມາຕັກນ້ຳໄປກິນ ພໍເອົາປາມາແລ້ວກໍ ເຂົາກໍຍົກເວັ້ນ. ກໍຖືວ່າໃຫຍ່ໄວເນາະ ໃຫຍ່ໄວ. ສະຫວັດດີຈ້າ. ເອົາຜັກບຸ້ງລອຍໜ້າກັບຜັກຕົບ. ຈັກຖົງນີ້ອາລົງ? 12 ຖົງ 12 ຖົງ. ປານິນກັບປາຕະພຽນຢູ່ນຳກັນ. ກໍດີຄືກັນ ລ້ຽງປາທີ່ມັນໃຫຍ່ໄວນັ້ນ ລ້ຽງປາໃຫຍ່ຊ້າກໍນັ້ນໄດ້ກິນ. ເດືອນ 6 ປີ້ງເລີຍເດືອນ 6. ຕົ້ນມະຂາມ ພຸຊາ ມະມ່ວງ. ລະມຸດ ເຫັນ ເພິ່ນກໍປູກເບ້ຍໄມ້ກິນໝາກອ້ອມ. ເບິ່ງແດ່ພີ່ນ້ອງ ຄັນໄດ້ຍາມແລ້ງແລ້ວກະ ງົວປ່ອຍໄປຕາມກາງທົ່ງ ມັນກໍໄປຫາເລັມກິນເຟືອງແຫ້ງ ກະແດ້ງ ຫຍ້າກໍກະແດ້ງແຫ້ງເບິດແລ້ວ. ລູກສາວນາງໄປທາງໃດວະ ເພິ່ງປ່ອຍມາ ຜູກຢູ່ກາງທົ່ງພຸ້ນເນາະ ເປັນສ້າງປ່ອຍອອກນັ້ນ. ດຽວຊິລອງເອີ້ນເບິ່ງວ່າພວກນາງຊິຕອບບໍ່ ຊິໄດ້ຍິນບໍ່. ມັນໄກເດ້ ຈະຢູ່ໂຊນໃດ. ສອບເງິນ ລ້ຽວຫາຢູ່ ນາງ ສອບເງິນ. ໄດ້ຍິນບໍ່ພີ່ນ້ອງ? ພີ່ນ້ອງໄດ້ຍິນນະ ໄດ້ຍິນບໍ່? ຄານແລ້ວກໍຍ່າງ ຄານແລ້ວກໍຍ່າງມາພ້ອມ. ເອີ້ນຫາແມ່ ເອີ້ນຫາແມ່. ນັ້ນ ເຫັນບໍ່? ຍ່າງບວຍໆມາແລ້ວ. ນັ້ນ ຂະໜາດນາງບໍ່ໄດ້ເອີ້ນເດ້ ຄັນນາງບໍ່ໄດ້ເອີ້ນເດ້ນີ້ ເອີ້ນຫາແມ່ບໍ່ເຫັນນາງ ເພາະນາງຢູ່ຄັນໜອງ ເພາະນາງຢູ່ຄັນໜອງ. ພຸ້ນ ພວກສອງນາງຢູ່ກາງທົ່ງ ຢູ່ກາງທົ່ງເວີຍພີ່ນ້ອງ. ສອບເງິນ ນັ້ນ ອ້າວ ແມ່ເອີ້ນຊື່ໆລູກ ແມ່ເອີ້ນຊື່ໆ ແມ່ເອີ້ນຊື່ໆ ຢ່າຂຶ້ນມາ ຢ່າຂຶ້ນມາ ຂຶ້ນມາ ມັນນ້ອຍມາຫາໝຸນຫົວໝຸນຮາວນີ້ ເຮັດແນວໃດ? ເອີ້ນຫາແມ່. ຕາອີ່ຕົນສົງສານນະພວກນາງຢູ່ພີ່ນ້ອງເອີຍ ຫຍ້າເຍີບໍ່ມີ. ມື້ໃດນາງເວລາຫຼາຍນາງກະມາຕັດເອົາໃບ ມາຕັດເອົາໃບຜັກໃບຫຍັງໃຫ້ພວກນາງກິນ. ເອີ້ນຫາແມ່ມື້ນີ້ພີ່ນ້ອງ ນຳໆ. ຫຼຽວຫາແມ່ພີ່ນ້ອງ ຫຼຽວຫາແມ່ ຫຼຽວຫາແມ່ຈ້າ. ຫຼຽວຫາ ຫຼຽວຫາແມ່ ພວກນາງຫຼຽວຫາແມ່. ໂອ້ຍ ຕາອີ່ຕົນເດ້ ເອີ້ນຫາແມ່ວ່າຊັ້ນ. ບໍ່ຂຶ້ນມາລູກ ບໍ່ຂຶ້ນມາ ລົງໄປຫາລອກກິນກ່ອນ ມື້ແລງກ່ອນ ຈັ່ງມາກິນນຳແມ່ ແມ່ຊິຫາຫຍ້າໄວ້ໃຫ້. ໄດ້ຍິນຢູ່? ແມ່ບໍ່ໄດ້ຫຍັງ ແມ່ເອີ້ນຊື່ໆ ແມ່ເອີ້ນຊື່ໆ ກະຊິມາ. ໂອ້ຍ ແມ່ເອີ້ນຊື່ໆ ລູກ. ແມ່ບໍ່ມີຫຍັງ ມີແຕ່ມືນີ້ນະ ແມ່ເອີ້ນຊື່ໆ ແມ່ເອີ້ນເຈົ້າຊື່ໆ. ດຽວຕອນແລງເດີ ຈະກິນເດີ ຕອນແລງເດີ ຕອນແລງຈະກິນ. ບໍ່ໄດ້ຖືຫຍັງມາເລີຍ ນາງກໍໄດ້ ກໍເຂົ້າມາສວນ ແລ້ວກໍລອງເອີ້ນເບິ່ງວ່າພວກນາງຢູ່ມຸມໃດ. ໝູ່ພວກນາງກໍຢູ່ແຖວນີ້ພີ່ນ້ອງ ມັນບໍ່ມີແນວກິນ ຫຍ້າຫາ ຂ້ຽວຫຍ້າແຫ້ງ ຂ້ຽວຫຍ້າແຫ້ງ ເຟືອງແຫ້ງ ກໍເຟືອງໃນຄອກ. ຍາມແລງກໍເຂົ້າໄປບ້ານ ແລ້ວກໍເຟືອງໃນຄອກ. ໄປ ໄປຫາກິນຫຍ້າລູກ. ມາຕົວະໃຫ້ຢາກ ແລ້ວກໍຈາກໄປ. ມາຕົວະໃຫ້ຢາກ ແລ້ວກໍຈາກໄປ. ພໍເລີ່ມສວຍນີ້ ຕາເວັນຂຶ້ນແລ້ວກໍເອົາລະ ເລີ່ມຮ້ອນແລ້ວ. ກາງຄືນ ມື້ຄືນກໍໜາວເຢັນເດ້ພີ່ນ້ອງ ຄ່ອນຂ້າງເຢັນ ລົມເນາະ. ເບິ່ງຊົງເປັນຕາຮ້ອນນຳ. ອັນນີ້ຄືຜັກນາງຕູ້ ເບິດລົມເລີຍ. ຜັກອີ່ຕູ. ມາເບິ່ງຫາ ເບິ່ງທີ່ທາງອັນຊິກ່ຽວຫຍ້າໃຫ້ລູກນາງກ່ອນພີ່ນ້ອງ. ຫຍ້ານີ້ມັນກິນບໍ່ເນາະ ຄືມັນແກ່ໄປບໍ່? ກິນຢູ່ດອກນີ້. ຊິມາຂົ້ວ ເພິ່ນຍັງເອີ້ນແມ່ນຳໆຢູ່ພີ່ນ້ອງ ແມ່ຍ່າງມາໄກ. ໂອ້ຍ ໝາກດຽວເນາະ ພໍດີໃຫ້ມັນຮຸນຫົວອີກ. ສະບາຍດີພີ່ນ້ອງ. ເຫັນແມ່ຍ່າງມາຍັງເອີ້ນ. ຕົ້ນຄູນຕົ້ນພີນເຂົາເວົ້າ. ແມ່ນບໍ່? ບໍ່ໄດ້ປູກຕັ້ງແຕ່ພຸ້ນ. ປູກນຳກັນແລ້ວມັນຊິຊັອດກັນເຂົາເວົ້າ ແລ້ວມັນຊິບໍ່ເປັນເຜືອກເຂົາເວົ້າ. ຕອນເພິ່ນເອົາມາ ເພິ່ນວ່າມັນເຜືອກພີ່ນ້ອງ. ບໍ່ແມ່ນ ເຜືອກກໍມີ. ບໍ່ແລ້ວ ແຕ່ມັນຊັອດກັນແລ້ວມັນເປັນທູນເບິດເຂົາວ່າ. ເອີ ມັນຊ້ຳກັນ ມັນເປັນ ມັນຊັ້ນແລ້ວມັນຊິເປັນປ່າໄປເລີຍ ຕົ້ນນີ້ນະ ຖ້ວມຫົວຖ້ວມຫາງແຜ່ຄືຫຍັງ. ມັນເຜືອກມັນບໍ່ແຜ່ ຕົ້ນໃດກໍຕົ້ນນັ້ນຢູ່ຫວາ. ຕົ້ນມັນແຜ່ເດ້ ໄປທົ່ວໄຮ່ນາພຸ້ນເດີແຫຼະ ຄັນເຮົາຖ້າບໍ່ກົ້ນຖິ້ມນະ. ນີ້ແຫຼະ ເບິ່ງກ່ອນພີ່ນ້ອງ ຊິມາຫາກ່ຽວອັນນີ້ລະ ມາເຊີອັນນີ້ຜັກບຸ້ງໃຫ້ລູກກໍໄດ້ ຫຍ້າໃນຄັນກໍຊິກິນເນາະ ໜ້າເຮົາກ່ຽວເນາະ. ຜັກບຸ້ງນີ້ຕັດເອົາລຳປົງມາຍັງງາມ. ຜັກບຸ້ງກໍມັນເຖົ້າແລ້ວພີ່ນ້ອງ ຜັກບຸ້ງແກ້ວ ເບິ່ງເກີເພິ່ນ ບໍ່ໄດ້ປ່ອຍນ້ຳໃສ່ເນາະ ນອກຈາກຊິຮື້ໃໝ່ ແລ້ວກໍໄຖ ແລ້ວກໍເໜັບໃໝ່. ຕອນດິນຍາຍລຸນ ຍາຍລວຍກໍເລີ່ມເສຍນ້ຳໃສ່ກ່ອນບໍ່? ຍັງບໍ່ໄດ້ຖອນ. ເອີ ໃບມັນຍັງບໍ່ທັນແກ່ ຊິວ່າກັນເນາະ. ແຕ່ມັນຖີ່ຂອງເພິ່ນ. ໂອ້ຍ ດຽວມາເຫັນແມ່ຍັງເອີ້ນໃສ່ຢູ່ ຕາອົກຕາໜ່າຍເດ້ ຢືນເຝົ້າລັກຫົວ. ກໍໄດ້ນາງກໍໄດ້ມາໂຄດຢູ່ດ້ວຍ ໃຫ້ໝາກດຽວ ໄປແບ່ງກັນກິນບໍ່ລູກ? ຫຶ? ອີ່ຕົນນະກໍອີ່ຕົນຢູ່ດອກ. ແມ່ຊິຫາເກັບຜັກແຖວນີ້ໃຫ້ກິນດອກລູກ ບັດມື້ແລງພຸ້ນ ອົດເອົາມື້ແລງ. ມື້ວານກໍໄດ້ມາສອບໜຶ່ງ ແບ່ງກັນກິນ ວ່າເຂົ້າໂຄດໝາກດຽວນີ້ ແບ່ງກັນກິນເດີ ນີ້ເດີ ແບ່ງກັນ. ເອົາ ອີເອື້ອຍຫຼືຊິນ້ອງຊິເອົາເປືອກ ຜູ້ເອົາເປືອກເອົາໃນ ເອົາ ເອົາລູກ ເອົາ ອີເອື້ອຍເອົາໃນຊະ ອີນ້ອງເອົາເປືອກຊະ ເອີ ອົດເອົາລູກ ມື້ແລງລູກ ມື້ແລງເດີ. ໄປໃຫ້ມັນວິດກ່ອນພີ່ນ້ອງເອີຍ ນ້ອຍພວກນາງເຫັນແລ້ວກໍເອີ້ນຢູ່ນີ້ແຫຼະ ເບົາອ້ອຍ ເບົາອ້ອຍເພິ່ນລອງເອີ້ນເດ້ພີ່ນ້ອງ ເພິ່ນລອງເອີ້ນສອບເງິນສອບທອງ ມັນກໍບໍ່ຕອບເພິ່ນແລ້ວເຮີ້ຍ ຄົງບໍ່ແມ່ນສຽງແມ່ມັນເນາະ. ເບົາອ້ອຍເພິ່ນລອງເອີ້ນ ມັນກໍເຊີຍຢູ່ແລ້ວ. ມື້ນາງອ້ອຍເພິ່ນອັນລອງເອີ້ນສອບເງິນສອບທອງ ມັນກໍບໍ່ເອີ້ນຕອບເພິ່ນ. ໂອ້ຍ ໂອ້ຍ ເອີ້ນ ເອີ້ນໄດ້ເລີຍ ຮຳຄານ ເບິ່ງຊື່ ເອີ້ນຕະຫຼອດ ໃຜເອີ້ນກໍບໍ່ຄານນະ ດຽວນີ້ນະ ໃຜເອີ້ນກໍບໍ່ຄານ. ບັດນາງເພິ່ນເອີ້ນໄດ້ໄກສ່ຳໃດກໍໄດ້ຍິນ ໄດ້ຫູເພິ່ນນະ ມັນຈຳສຽງໄດ້ເຮີ້ຍ ມັນຈຳສຽງໄດ້. ພຸ້ນ ຮ້ອງຫາບັດນີ້ນະ ຮ້ອງຫາຂອງຕົວເອງ ມັນວ່າ ກົບຂຽດຄືຊິເຂົ້າເບົ້າ ແຖວນີ້ກໍຊິຢູ່ໃນນີ້ແຫຼະ ມັນຊິສືບພັນໃຫ້ເຮົາ ແຖວນີ້ນະ. ເອີ ນີ້ເຕັມນີ້ແຫຼະ ເພິ່ນວ່າບໍ່ແມ່ນເຜືອກ ມັນກໍ ບໍ່ແມ່ນ ບໍ່ແມ່ນ ມັນເປັນທູນ ທູນ ເທີນ ມື້ວານກ່ອນ ເຜືອກແມ່ນນະ ມັນປະສົມກັນເດ້ ຕົວນີ້ກໍເຜືອກນີ້ນະ ມື້ວານກ່ອນ ນີ້ເປັນຫົວເຜືອກນີ້ ເອີ ອັນນີ້ ທູນມັນບໍ່ໄດ້ເປັນຫົວເດີ ມັນເປັນຕົ້ນຊື່ ມື້ວານກ່ອນ ຄຸນແມ່ກໍມານັ່ງສັບຖິ້ມຢູ່ນີ້ ມັນບໍ່ແມ່ນເຜືອກເພິ່ນວ່າ ນາງກໍເລີຍອອກຖິ້ມ ຄົນຫຼາຍຄືກັນ ບໍ່ເບິດ. ຊັ້ນແຫຼະ ແຜ່ພື້ນໄປເລື້ອຍໆເດ້ນະ ມັນອອກຕາມຮາກເນາະ ມັນແຕກກິ່ງຕາມຮາກມັນ ມັນກໍຂະຫຍາຍໄປ ຮາກມັນເດ້ ຊິເວົ້າຮາກມັນ ນີ້ແຫຼະ ຊິມາຫາສະເອົາຜັກບຸ້ງແຫຼະເນາະ ຫາສະເອົາຕົວແກ່ຕົວຫຍັງມັນ ໃຫ້ລູກນາງ ອ້ອຍວ່າຢູ່ ປ ພິ່ນກໍຊວນຢູ່ ຄັນວ່າງພຸ້ນນະ ເທື່ອໄດ້ໄປ ເພິ່ນເວົ້າ ເພິ່ນກໍບໍ່ໄດ້ຄອນເຟີມດອກ. ເພິ່ນວ່າຊິຊວນນາງໄປເຂັມມະລາດ ໄປຊື້ລູກປາມາປ່ອຍ. ຊື້ລູກປາມາປ່ອຍ ຮະ? ມັນກໍເວົ້າຢູ່ ແຕ່ມັນບໍ່ແນ່ ມັນວ່າ. ເກັບໄປຂົ້ວໄຂ່ກ່ອນເນາະ ຄິດຢາກກິນເຂົ້າເຊົ້າ. ບ່າວອ້ອຍເພິ່ນຊວນໄປເຂັມມະລາດ ໄປຫາຊື້ລູກປົງລູກປາ ເພາະວ່າຄອງເພິ່ນນະ ມັນກະນ້ຳໂອເຄ ນ້ຳພໍແລ້ວເດ້. ມະລຸມ ໃຫ້ພີ່ນ້ອງຈ້າ ແມ່ນລາພາຈາກກັນເດີຈ້າ. ກ່ອນອື່ນຂໍຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈ ຂອບຄຸນອ້າຍເບິດສູ່ຜູ້ສູ່ຄົນເດີຈ້າເດີ. ສະຫວັດດີຈ້າ. ຈະມາ ລົງມາຊ່ອຍຜົວເຮັດຄອກໝູກັບຜົວ.